ᱫᱷᱟᱨᱟ ᱟᱹᱰᱤ ᱫᱤᱱ ᱦᱩᱭᱱᱟ ᱤᱧᱤᱡ ᱫᱩᱞᱟᱹᱲᱤᱭᱟᱹ ᱥᱟᱞᱟᱜ ᱵᱟᱹᱞᱤᱧ ᱠᱟᱛᱷᱟ ᱟᱠᱟᱱᱟ᱾ ᱛᱮᱦᱮᱧ ᱫᱚ ᱠᱟᱹᱴᱤᱡ ᱤᱧ ᱯᱷᱳᱱ ᱧᱚᱜ ᱟᱭ ᱜᱮ, ᱵᱩᱜᱤ ᱵᱟᱹᱲᱤᱡ ᱞᱤᱧ ᱠᱟᱛᱷᱟᱜᱼᱟ, ᱟᱨ ᱵᱟᱝᱠᱷᱟᱱ ᱵᱤᱨ ᱥᱮᱱ ᱜᱤᱧ ᱦᱚᱦᱚᱣᱟᱭᱟ ᱱᱟᱦᱟᱜ ᱛᱮᱦᱮᱧ ᱫᱚ ᱟᱫᱚ᱾ ᱦᱮᱸ, ᱦᱮᱞᱳ᱾ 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 ᱦᱮᱸ᱾ ᱦᱮᱸ, ᱤᱧ ᱢᱤᱫᱴᱟᱝ ᱠᱟᱛᱷᱟ ᱪᱮᱫ ᱤᱧ ᱞᱟᱹᱭᱟ ᱢᱟᱥᱮ? ᱟᱹᱰᱤ ᱫᱤᱱ ᱵᱟᱞᱟᱝ ᱧᱟᱯᱟᱢ ᱠᱟᱱᱟ᱾ ᱥᱟᱞᱟ ᱱᱚᱣᱟ ᱯᱷᱳᱱ ᱦᱚᱸ ᱱᱤᱛ ᱜᱮ ᱴᱟᱣᱟᱨ ᱠᱟᱴᱟᱜ ᱨᱮᱱᱟᱜ ᱛᱟᱦᱮᱸ ᱠᱟᱱᱟ ᱮᱸᱜᱟᱛᱮ᱾ ᱱᱚᱣᱟ ᱡᱤᱭᱳ ᱢᱳᱵᱟᱭᱤᱞ ᱯᱟᱨᱟ ᱟᱹᱰᱤ ᱜᱟᱱᱮ ᱦᱚᱭᱨᱟᱱ ᱠᱟᱱᱟ ᱮᱸᱜᱟᱛᱮ᱾ ᱛᱤᱱ ᱡᱚᱦᱚᱜ ᱥᱟᱹᱨᱫᱤ ᱵᱮᱲᱟᱢ ᱨᱚᱯᱚᱲᱟ ᱩᱱᱠᱩ ᱨᱳᱢᱟᱱᱴᱤᱠ ᱧᱚᱜ, ᱩᱱ ᱡᱚᱦᱚᱜ ᱜᱮ ᱟᱫᱚᱭ ᱠᱟᱴᱟᱜᱼᱟᱭ᱾ ᱟᱨ ᱞᱟᱡᱟᱣ ᱦᱚᱸ ᱵᱟᱭ ᱵᱩᱡᱷᱟᱹᱣᱟ᱾ ᱦᱟᱯᱮ ᱥᱮ, ᱛᱮᱦᱮᱧ ᱫᱚ ᱮᱸᱜᱟᱛᱮ ᱩᱱᱤ ᱠᱟᱥᱴᱚᱢ ᱠᱮᱭᱟᱨᱤᱧ ᱯᱷᱳᱱᱟᱭ ᱜᱮ, ᱵᱟᱨᱭᱟ ᱜᱟᱱ ᱴᱟᱣᱟᱨᱤᱧ ᱵᱷᱮᱡᱟ ᱦᱚᱪᱚᱭᱟ, ᱟᱨ ᱵᱟᱝᱠᱷᱟᱱ ᱦᱟᱸᱜ ᱟᱹᱞᱤᱧ ᱥᱮᱱ ᱧᱟᱢᱮᱭᱟ ᱦᱟᱸᱜ᱾ ହ୍ୟାଲୋ ସାର୍, ନମସ୍କାର। ଟିଓ ଗ୍ରାହକ ସେବା କେନ୍ଦ୍ରରେ ଆପଣଙ୍କୁ ସ୍ୱାଗତ। ମୁଁ ପିଙ୍କା ପାତ୍ର, କଷ୍ଟମର ସର୍ଭିସ ଏକ୍ଜିକ୍ୟୁଟିଭ୍। କୁହନ୍ତୁ, ଆପଣଙ୍କୁ କି ପ୍ରକାର ସାହାଯ୍ୟ କରିପାରିବି? ᱦᱮᱸ, ᱠᱩᱲᱤ, ᱡᱚᱦᱟᱨ ᱜᱮ᱾ ଆଜ୍ଞା ସାର୍। ମୁଇଁ ଯେ ଜିତମ ଗୁଡ଼ମ ତେଟ କଳା ଖାରପା କହୁଛେ। ଆଜ୍ଞା ସାର୍, ଆପଣଙ୍କର କି ପ୍ରକାର ସହାୟତା ଦରକାର ଜାଣିପାରିବି କି? ᱦᱮᱸ ᱠᱩᱲᱤ, ᱤᱧᱟᱹᱜ ᱯᱷᱳᱱ ᱨᱮ, ମୋର୍ ଫୋନ୍ଟାରେ ଟାୱାର ଯେ ଧପୁଚ ଧପୁଚ ହେଇକି କାଟ ହେଇଯାଉଛି, ଏନ୍ତା କେମିତି ହଉଛି ଟିକେ କହିବୁ ନା? ଆଜ୍ଞା ସାର୍, ଆପଣ ଯେଉଁ ନମ୍ବରରୁ କଲ୍ କରିଛନ୍ତି ସେଇ ନମ୍ବରରେ ପ୍ରୋବ୍ଲେମ୍ ହେଉଛି କି ସାର୍? ଆରେ, ମୋର୍ ଏଇ ଫୋନ୍ଟାରେ ଧପୁଚ ଧପୁଚ ହେଇକି କଟା ହେଇଯାଉଛି, ଆଉ ମୁଁ ମୋର 1000ଟା ଫୋନ୍ ଯେ ଆର୍ ଏଟାଗ୍ ଫୋନ୍ରେ ଫୋନ୍ କରବି ତୋତେ? ଏଇ ନମ୍ବରରେ। ଠିକ୍ ଅଛି ସାର୍। ସାର୍, ମୁଁ ଜାଣିପାରିବି କି ଆପଣଙ୍କର ଯେଉଁ ଏ ନେଟୱାର୍କ ପ୍ରୋବ୍ଲେମଟା ହେଉଛି, ସେଇଟା ଗୋଟେ ସ୍ପେସିଫିକ୍ ଲୋକେସନରେ ହେଉଛି ନା ସବୁ ଲୋକେସନରେ ହେଉଛି ସାର୍? କିଟା କହିଲୁ? ସାର୍, ଆପଣ ଯେଉଁ ନେଟୱାର୍କ ପ୍ରୋବ୍ଲେମଟା ହେଉଛି କହିଲେ, ସେଇଟା କେଉଁ ଗୋଟେ ଲୋକେସନରେ ହେଉଛି ନା ସବୁ ଲୋକେସନରେ ହେଉଛି? ଏ ମ୍ୟାଡ଼ାମ, ଆମର ଏଇଠି ଲୋକ ଶୁଣୁନାହାନ୍ତି, ଏଠି ବହୁତ ଆମର ଲୋକ ଅଛନ୍ତି। ଆପଣ ଏବେ ଯେଉଁ ଲୋକେସନରେ ଅଛନ୍ତି, ସେଇ ଲୋକେସନରେ ପ୍ରୋବ୍ଲେମ୍ ହେଉଛି ନା ସବୁ ଲୋକେସନରେ ପ୍ରୋବ୍ଲେମ୍ ହେଉଛି, ଜାଣିପାରିବି? ୟା, ୟା, ହଁ, ହଉଛି, ହଉଛି। ସାର୍, ମୁଁ ଯାହା କହୁଛି ଆପଣ ବୁଝିପାରୁଛନ୍ତି ତ? ନାଇଁ, ନାଇଁ, ମୁଁ ତ ବୁଝିପାରୁଛି, ତମେ ଆହୁରି ବୁଝିପାରୁନ ବୋଲି ଲାଗୁଛି। ନେଟୱାର୍କ ଯେଉଁ ପ୍ରୋବ୍ଲେମ୍ ହେଉଛି, ସେଇଟା ଗୋଟେ ପାର୍ଟିକୁଲାର ଜାଗାରେ ହେଉଛି ନା ସବୁ ଜାଗାରେ ହେଉଛି ସାର୍? ନାଇଁ, ପେଟିରେ ବି ରଖିଲେ ବି ଆସୁନାହିଁ କି ପାଟାରେ ବି ରଖିଲେ ବି ଆସୁନାହିଁ। ପାର୍ଟିକୁଲାର ସାର୍, ମାନେ ଗୋଟିଏ ଜାଗାରେ ପ୍ରୋବ୍ଲେମ୍ ହେଉଛି ନା ସବୁ ଜାଗାରେ ପ୍ରୋବ୍ଲେମ୍ ହେଉଛି? ହଁ ମ୍ୟାଡ଼ାମ, ହଁ ହଉଛି, ସବୁଆଡ଼େ ହଉଛି ଆମର, କିନ୍ତୁ ଘର ଭିତରେ ଟିକେ ବେଶୀ ହଉଛି। ଘର ଭିତରେ କଥା ହେଲେ ଧପଇ ଧପଇ ହେଇକି କାଟା ହେଇଯାଉଛି। ଆମର ଘରଟା ଟିକେ ଜଙ୍ଗଲ ଭିତରେ ଅଛି ନା, ସେଇଠି ଟିକେ ଟାୱାରଟା ଆସୁନାହିଁ। ଆଉ ମ୍ୟାଡ଼ାମ, କିଟା କରିବି ଟିକେ କହିବୁ ନା? ଆଚ୍ଛା ସାର୍, ଆପଣ ଆଣ୍ଡ୍ରଏଡ଼୍ ଫୋନ୍ ୟୁଜ୍ କରୁଛନ୍ତି ନା iOS? ହେଁ? ହଁ, କିସ ମ୍ୟାଡ଼ାମ ଆଣ୍ଡ୍ର ପାଣ୍ଡ୍ର ହଉଛୁ? ଆଉ ତୁ କି ଓଡ଼ିଆ କଥା ଜାଣୁନୁ? ଟିକେ ଭଲସେ କହ, ମତେ ବୁଝେଇଲା ଭଳିଆ। ଆଉ ଏମିତି କହିଲେ ମୁଁ କି ବୁଝିବି? ସାର୍, ଆପଣ ଯେଉଁ ସିମ୍ଟା ୟୁଜ୍ କରୁଛନ୍ତି, ସେଇଟା କେଉଁ ମୋବାଇଲରେ କରୁଛନ୍ତି? ଇଏ ବଡ଼ ବଡ଼ ମୋବାଇଲରେ ପକେଇଛି। ଧନ୍ୟବାଦ ସାର୍। ଆଚ୍ଛା ସାର୍, ଆପଣ ସିମ୍ଟା ସ୍ଲଟ୍ 1ରେ ପକେଇକି ଚଲାଉଛନ୍ତି? ହଁ, ହଁ, 1ରେ ହିଁ ପକେଇଛି। ମୋର ତ ଗୋଟେ ସିମ୍, ଆଉ କେତେଟାରେ ପକେଇବି? ଆଚ୍ଛା ସାର୍, ଆପଣ ସେଟିଂରେ ଡାଟା ରୋମିଂ ଅନ୍ କରିଛନ୍ତି? ଏତେ କଥା ମତେ ପଚାରନି। ଆମର ଟାୱାର କେମିତି ଆସିବ ସେଇଟା ଟିକେ କହୁନୁ। ସାର୍, ଆପଣ ଓଡ଼ିଆ ବୁଝିପାରୁଛନ୍ତି ତ? କିସଟା? ମୁଁ କାଁ ଓଡ଼ିଆ ଜାଣିନି ବୋଲି ଭାବୁଛୁ କି ମ୍ୟାଡ଼ାମ? ମୁଁ ପୁରା ଚିକଣରେ କଥାବାର୍ତ୍ତା କରିପାରେ। ତତେ ଦୁଇଥର କିଣିକି ଚାରିଥର ବିକିଦେମି, ଏମିତିକିଆ ଲୋକ ମୁଁ ଜାଣେ। ଠିକ୍ ଅଛି ସାର୍, ଆପଣଙ୍କ ନେଟୱାର୍କ ଅଟୋ ମୋଡ଼୍ରେ ଅଛି, ମାନେ LTE, WCDMA, GSM auto ମୋଡ଼୍ରେ ଅଛି? ନାଇଁ, ଆମର ଇଆଡ଼େ କିଛି ଅଟୋ ଫଟୋ ନାହିଁ। ଇଆଡ଼େ ଆମର ଜଙ୍ଗଲ ଏରିଆଟାରେ କେମିତି ଅଟୋ ଚାଲିବ? ଆମର ଇଆଡ଼େ ଘୋଡ଼ା ଗାଡ଼ି ଚାଲେ। ସାର୍, ଆପଣଙ୍କ ନେଟୱାର୍କ ଅଟୋ ମୋଡ଼୍ରେ ଅଛି କି? କିସ ଅଟୋ ଅଟୋ ହଉଛୁ, ମୁଁ କିଛି ବୁଝିପାରୁନାହିଁ। ନିଜେ ତ ଓଡ଼ିଆ କହିପାରୁନୁ, ଆଉ ମତେ ଶିଖଉଛୁ ମତେ ଓଡ଼ିଆ। ଆପଣଙ୍କର ଫ୍ଲାଇଟ୍ ମୋଡ଼୍ ଅଫ୍ ଅଛି ସାର୍? କିସ ଫାରଫୁର ହଉଛୁ? ମୁଁ କି ବୁଝିପାରୁନି। କିସ କିସଟା କହୁଛୁ ମୁଁ ବୁଝିପାରୁନି। ଓଡ଼ିଆରେ କହିବୁ ଯଦି କହ, ନହେଲେ ଥା। ସାର୍, ଆପଣଙ୍କର ଫ୍ଲାଇଟ୍ ମୋଡ୍ ଅଫ୍ ଅଛି କି? ଫ୍ଲାଇଟ୍ ମୋଡ୍କୁ ଓଡ଼ିଆରେ କ'ଣ କହିବି ମୁଁ ଜାଣିନି, କହିପାରିବିନି। କିସ ସେତେବେଳଠୁ ମାଡ଼ ମୁଡ଼ ହଉଛୁ, ମୁଁ କିଛି ବୁଝିପାରୁନି। ମୋର ମୁଣ୍ଡ ଠିକ୍ ଅଛି, ତୋର ମୁଣ୍ଡ ହିଁ ଖରାପ ହେଇଗଲାଣି ବୋଧେ ଲାଗୁଛୁ। ଆଉ ତୋର ଇଂଲିଶ ଥାଉ, ମୋର ସିମ୍ ବି ଥାଉ, ମୋର ଟାୱାର ଆସିବା ଦରକାର ନାହିଁ। ମୁଁ ଯାଇକି BSNL sim ହେଲେ ଆଣି ଆସିବି। ସାର୍, ଆପଣ BSNLର ଫୁଲ୍ ଫର୍ମ ଜାଣିଛନ୍ତି? BSNL ମାନେ ଭାଇନା, ସେଥିରେ ନେଟ୍ ଲାଗିବନି। ନାଇଁ, କିସଟା? ସାର୍, ଟିଓ ଗ୍ରାହକ ସେବା କେନ୍ଦ୍ର ସହ ସମ୍ପର୍କ କରିଥିବାରୁ ବହୁତ ବହୁତ ଧନ୍ୟବାଦ। ସାର୍, ଆଉ କିଛି ସାହାଯ୍ୟ କରିପାରିବି? ମ୍ୟାଡ଼ାମ୍, ମୋର ଆଉ ଗୋଟେ ସେବାଟା କରିଦିଅ ନା। ସେ ମୋର ଜିଓ ସିମ୍ରେ ଆଉ ଗୋଟେ କଲର୍ ଟ୍ୟୁନ୍ ଗୋଟେ ଏଡ଼୍ କରିଦିଅ ନା। ସେଇ ଯେଉଁ ଗୀତଟା ଆମ୍ମା ଢଙ୍ଗାରେ ଅଛି, ସେଇଟା ହେଲେ ଦେଇଦିଅ ନା। ଆପଣଙ୍କ ଦିନ ଶୁଭମୟ ହେଉ ସାର୍, ଧନ୍ୟବାଦ। ହ୍ୟାଲୋ, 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 ମ୍ୟାଡ଼ାମ୍, ସହାୟତା ନ କରି କେମିତି କାଟି ଦେଉଛ ଫୋନ୍ଟା? କାଟ ସାର୍। ᱵᱚᱭᱦᱟ ᱠᱚ, ᱚᱠᱚᱭ ᱠᱚ ᱤᱧᱟᱹᱜ ᱵᱷᱤᱰᱤᱭᱳ ᱯᱮ ᱠᱩᱥᱤᱭᱟᱫ ᱠᱟᱜ ᱠᱷᱟᱱ ᱠᱟᱹᱴᱤᱡ ᱞᱟᱭᱤᱠ ᱫᱚ ᱮᱢ ᱠᱟᱜ ᱛᱟᱵᱚᱱ ᱯᱮ᱾